າກໍດີດີ ແຕ່ລັບຫຼັງນິນທາ. ຢ່າໄປເສຍໃຈກັບສິ່ງທີ່ເຂົາໄປເວົ້າໄປວ່າເຮົາ, ບໍ່ຕ້ອງໄປນັ່ງເສຍໃຈວ່າເຂົາເວົ້າພື້ນເຮົາແນວນັ້ນແນວນີ້ດອກ. ໄປເສຍໃຈ ມັນເສຍພະລັງງານເຮັດຫຍັງ? ເພາະຈັ່ງໃດເຂົາກໍເວົ້າພື້ນເຮົາຄືເກົ່າ. ຢ່າໄປນັ່ງນ້ອຍອົກນ້ອຍໃຈ ແລ້ວບໍ່ຕ້ອງໄປເສຍໃຈດອກ ວ່າ ໂອ້ຍ ເສຍເວລາໄວ້ໃຈ ເສຍເວລາທີ່ໄປຄົບຫາ ເສຍເວລາທີ່ໄວ້ໃຈເຂົາ. ເຮົາບໍ່ໄດ້ເສຍເວລາດອກ ແລ້ວກໍເວລາພວກນັ້ນບໍ່ໄດ້ໄປສູນເປົ່າໄປເລີຍ. ແຕ່ວ່າມັນເຮັດໃຫ້ເຮົາມອງເຫັນຄົນໄດ້ຊັດຂຶ້ນ ໄດ້ມອງເຫັນທາດແທ້ຂອງຄົນທີ່ສະແດງອອກມາໃຫ້ເຮົາຮູ້. ມັນສອນໃຫ້ເຮົາໄດ້ຮູ້ຈັກຄົນ ໄດ້ຮູ້ວ່າເຮົາສົມຄວນທີ່ຈະປ່ອຍໃຜໄປ ຫຼືວ່າຊິດຶງໃຜໄວ້ກັບຊີວິດເຮົາ, ຜູ້ໃດຊິສົມຄວນທີ່ຍ່າງໄປກັບເຮົາໃຫ້ຕະຫຼອດລອດຝັ່ງ. ແລະ ຢ່າລືມວ່າທຸກຄົນທີ່ກ້າວເຂົ້າມາໃນຊີວິດເຮົາ ຈາກຈຸດເລີ່ມຕົ້ນ ກໍບໍ່ແມ່ນວ່າບຸກຄົນຄົນນັ້ນ ເຂົາຊິໄປຈົນຮອດສຸດປາຍຄືກັນ. ບາງຄົນເຂົາກໍມາໄດ້ສັກໄລຍະໜຶ່ງ ເຂົາກໍຖອຍອອກໄປ. ມັນຊິມີຈັງຫວະ ແລະ ຊ່ວງຊີວິດຂອງຄົນ ມັນຊິເຫັນ ຄ່ອຍເຫັນ ຄ່ອຍໄດ້ຮຽນຮູ້ກັນໄປ. ບໍ່ຕ້ອງໄປສົນໃຈ ບໍ່ຕ້ອງໄປເສຍເວລາ ຫຼືວ່າໄປຄິດນ້ອຍອົກນ້ອຍໃຈດອກວ່າ ໂອ້ຍ ເສຍເວລາຄົບ. ເພາະວ່າບໍ່ວ່າເຂົາຫຼືເຮົາ ມັນກໍຄິດຕ່າງຢູ່ແລ້ວ. ຫາກຊິມີໃຜຈັກຄົນໜຶ່ງທີ່ພູດດີຕໍ່ໜ້າ ແລ້ວກັບໄປເຊືອດນິ້ມໆຢູ່ຂ້າງຫຼັງ, ມັນນະບໍ່ແມ່ນຄວາມຜິດຂອງເຮົາ, ແຕ່ມັນເປັນຄຸນນະພາບຈິດໃຈຂອງເຂົາຕ່າງຫາກທີ່ສະແດງໃຫ້ເຮົາເຫັນ ໃຫ້ເຮົາຮູ້ທາດແທ້ຂອງເຂົາ ວ່າເຂົາເປັນຄົນແນວໃດ ອີ່ຫຍັງຈັ່ງໃດ ໃຫ້ເຮົາໄດ້ລະວັງໂຕຂຶ້ນ. ຕ້ອງຂອບຄຸນເຂົາຕ່າງຫາກລະ ທີ່ເຂົາສະແດງໃຫ້ເຮົາເຫັນ. ເຮົາບໍ່ຕ້ອງໄປເສຍເວລາ ຫຼື ເສຍສັກສີໄປຕອບໂຕ້ພວກເຂົາເຫຼົ່ານັ້ນດອກ. ມັນຊິເສຍພະລັງງານຖິ້ມໄປຊື່ໆ. ຄົນພວກນີ້ມັນບໍ່ໄດ້ມີຄຸນຄ່າສຳລັບຈິດໃຈເຮົາ, ມັນບໍ່ໄດ້ເຮັດໃຫ້ຈິດໃຈເຮົາສູງຂຶ້ນ ຫຼື ຕ່ຳລົງ ຫຼືວ່າເງິນໃນກະເປົາຂອງເຮົາຊິໜ້ອຍຂຶ້ນ ຫຼື ມາກຫຼາຍກັບຄົນທີ່ເຂົາເອົາເຮົາໄປນິນທາ. ເພາະສະນັ້ນ ເຮົາຢ່າໄປໃສ່ໃຈ, ເຮົາບໍ່ຕ້ອງໄປສົນໃຈ, ປ່ອຍຜ່ານໄດ້ກໍປ່ອຍຜ່ານໄປເລີຍ. ຕ້ອງບອກວ່າ ດີນະ ທີ່ฉัນເຫັນທາດແທ້ຂອງຄຸນ ທີ່ຄຸນໂຜລ່ອອກມາ ໂຜລ່ຫາງອອກມາໃຫ້ฉัນເຫັນ. ກໍແຄ່ນັ້ນເອງ. ມັນດີແລ້ວ ທີ່ເຂົາສະແດງທາດແທ້ຂອງເຂົາອອກມາໃຫ້ເຮົາເຫັນ. ແມ່ນຢູ່ວ່າເຮົາອາດຊິເຈັບປວດໃນເລື່ອງທີ່ເຂົາເວົ້າເຮົາ, ແຕ່ບາງເທື່ອມັນກໍບໍ່ໄດ້ມາທຳລາຍຊີວິດເຮົາ. ເຮົາກໍຢ່າໄປໃສ່ໃຈມັນ. ຖ້າເຮົາໄປໃສ່ໃຈ ມັນຊິເຮັດໃຫ້ເຮົາມີພະລັງງານລົບ ບັ່ນທອນຈິດໃຈ, ເຮົາຊິບໍ່ມີຄວາມສຸກ. ຕ້ອງບອກວ່າ น่ารักนะ โคตรขอบคุณเลย เธอมาเปิดหูเปิดตาให้ฉันได้รู้ธาตุแท้ของเธอ ແລ້ວກໍມາເຮັດໃຫ້ฉัນໄດ້ຮູ້ວ່າ ฉัນສົມຄວນທີ່ຄົບກັບເທີໄປຕໍ່ຫຼືບໍ່. ຖ້າฉัນຄົບ ฉัນກໍຕ້ອງລະວັງໂຕມາກຂຶ້ນ, ກໍແຄ່ນັ້ນເອງ. ມັນກໍເປັນການຮຽນຮູ້ຊີວິດຂອງຄົນແຕ່ລະບຸກຄົນ, ບໍ່ຕ້ອງໄປນັ່ງເສຍໃຈເດີ້ຈ້າ. ການທີ່ເຂົາເອົາເຮົາໄປນິນທາ ບາງເທື່ອມັນກໍເຮັດໃຫ້ເຮົາມີປະສົບການຊີວິດ, ເພາະວ່າບາງເທື່ອເຮົາກໍບໍ່ໄດ້ຮູ້ເດ້ວ່າເຮົາເຮັດອີ່ຫຍັງຜິດ ຫຼືວ່າຖືກ, ເຮົາຊິໄດ້ກລອງຊີວິດຂອງເຮົາ. ມັນເປັນປະສົບການຊີວິດ. ສິ່ງໃດກໍຊ່າງທີ່ເຂົ້າມາໃນຊີວິດເຮົາ, ບໍ່ວ່າຊິຜິດຊິຖືກກໍຊ່າງ, ວ່າຊິດີຊິຮ້າຍ ຫຼືວ່າຊິເປັນຈັ່ງໃດກໍຊ່າງ, ມັນຄືປະສົບການຊີວິດ. ຝາກໄວ້ຄິດ.